ມາລູກ ມາ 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 ມາເລັວ ມາເລັວ. ລອຍມາຖ້າແລ້ວ ເຫັນບໍ່? ເອີ້ນມາກໍມາເດີ ຮູ້ຈັກຄວາມແທ້ໆ ປາກໍໄດ້. ໄວ້ຊິປີ້ງມຶງ. ໂອ້ ປາເຂັງຂ້ອຍ ອາຊີບຫຼັກຂອງຂ້ອຍພີ່ນ້ອງ. ອາຊີບຫຼັກຂອງຜົມເດ້ ປາຕະພຽນມັນຂຶ້ນມາແລ້ວ ບໍ່ໃຫ້ມັນໄຂ່ອອກແລ້ວລະບໍ່ຈັກພີ່ນ້ອງ. ມາເກືອປາຄືເກົ່າພີ່ນ້ອງ. ຈັ່ງໃດກໍຢ່າຟ້າວເບື່ອກັນເດີທຸກຄົນເອີຍ. ຈັກຊິຖ່າຍຫຍັງແຕ່ລະມື້ເນາະ. ໃດກໍຝາກເປັນກຳລັງໃຈເບິ່ງຄລິບເບິ່ງໂຄສະນາໃຫ້ບ່າວອອຍນີ້ເດີພີ່ນ້ອງ. ພໍໄດ້ມີເງິນລ້ຽງລູກ ເກັບເງິນເຮັດເຮືອນເນາະ. ກໍບໍ່ໄດ້ທຸກຄົນເບິ່ງຄລິບເບິ່ງໂຄສະນາໃຫ້ ກໍຄືຊິບໍ່ແລ້ວດອກເຮືອນ. ເບິ່ງຈັກບາດກໍໄດ້ມາຈາກ FC ຊັບພອດນີ້ແຫຼະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນ. ສະບາຍດີຍາມເຊົ້າ ຕອນສາຍແລ້ວ ມາກໍເກືອໝູແລ້ວ ເກືອເປັດແລ້ວ ກໍມາພີ້. ປາເຂັງຍັງກຳລັງເລີ່ມໃຫຍ່ນີ້ ຕົວນ້ອຍຕົວໃຫຍ່ເນາະ. ຂ້ອຍຍັງບໍ່ໄດ້ຕຶກປີ້ງ ເຫັນບໍ່ ປາຕະພຽນກໍ ປາຕະພຽນຕະກີ້ມັນໂຕບັກໃຫຍ່ເດ້ ສົງໄສມັນໄຂ່ອອກລະ. ໂອ້ ລອຍດຸມຖ້ວມດຸມຖ້ວມ. ຍັງສັ່ງປາມາລົງອີກພີ່ນ້ອງ ປາຕະພຽນ 10 ຖົງ ກັບກຸ້ງເຈັດຖົງເນາະ ກຸ້ງກ້າມນັ້ນລະ. ມັນໜ້າຊິບໍ່ກິນກັນດອກພີ່ນ້ອງ ກຸ້ງນະ. ໂອ້ຍ ມາປ່ອຍກໍຍັງເຫັນຢູ່ ກິນກໍຊິກິນບໍ່ເບິດຕິ. ມີແຕ່ປາກິນພືດ ແລ້ວກໍຢ້ານແຕ່ປານິນກັບປາເຂັງຫັ້ນແຫຼະກິນ. ເຂັງກໍໃຫຍ່ໄວເດ້. ໄປມານະ ປາເຂັງນະຊິໄດ້ປີ້ງກ່ອນປານິນອີກດ້ວຍຊ້ຳ. ເຫັນບໍ່ພີ່ນ້ອງ ປາເຂັງຫາກໍມາປ່ອຍນະໃຫຍ່ ແຕ່ວ່າປານິນນີ້ຍັງຮູ້ສຶກວ່າສ່ຳເກົ່າຢູ່. ໃຫຍ່ນັ້ນໃຫຍ່ອີ່ຫຼີປານິນ. ຮອບໜ້າບໍ່ໄວ້ບໍ່ປ່ອຍດອກພີ່ນ້ອງ ປານິນ ມັນນັ້ນໃຫຍ່ໂພດເນາະ. ປ່ອຍລວມກັນກັບປາພວກນີ້ແລ້ວມັນຮູ້ສຶກມັນນັ້ນໃຫຍ່. ບັນຍາກາດຢູ່ບ້ານສວນຂອງຂ້ອຍ. ກົກໝາກຫຸ່ງນີ້ ເຈົ້າມັນເປັນຫຍັງພີ່ນ້ອງ ມັນບໍ່ໃຫຍ່ເລີຍບັດນີ້. ມັນໃຫຍ່ມາສ່ຳນີ້ແລ້ວກໍຢູ່ຂີ້ງິ້ງເລີຍແມ. ມັນຫຼັ້ງບໍ ຫຼືວ່າແນວໃດພີ່ນ້ອງ? ເຮົາໃສ່ຝຸ່ນຫຼາຍ ຫຼືວ່ານ້ຳມັນຫຶມບໍ? ມັນບໍ່ໃຫຍ່ແລ້ວ ມັນຢູ່ສ່ຳນີ້ແມ. ບໍ່ຮູ້ເປັນຫຍັງ ຫຼືວ່າເຮົາໃສ່ຝຸ່ນນ້ອຍກວ່ານີ້ອີກ ໃສ່ຝຸ່ນອີກບໍ? ມັນສ່ຳນີ້ເລີຍຄັບພີ່ນ້ອງ. ໜອງໂຕນີ້ກໍບໍ່ໄດ້ດູດນ້ຳໃສ່ແລ້ວ ມັນກໍເລີຍຍິ່ງເຕັມກວ່າເກົ່າເນາະ. ແໜແດງຂ້ອຍກໍບໍ່ໄດ້ຫຼາຍເດ້ພີ່ນ້ອງ. ນີ້ຄືວ່າປາດຸກກິນນີ້ແຫຼະ ເຫຼືອໜ້ອຍລົງ ໜ້ອຍລົງແມ. ທີ່ຈິງມັນຕິດແລ້ວເດ້ ແຕ່ວ່າມັນໜ້ອຍລົງ ໜ້ອຍລົງ ບໍ່ໄດ້ເອົາຝຸ່ນມາໃສ່ເນາະ. ອຸໂມງສາວລອຍກໍມີອັນນີ້ຂຶ້ນແລ້ວເດີ ໃຫຍ່ແລ້ວນີ້ ກົກບັກບວບເພິ່ນນີ້ ໃກ້ຊິຂຶ້ນນຳຂ້າງແລ້ວ ເຫັນບໍ່ເນາະ. ໃກ້ແລ້ວຈ້າ ນີ້ ຖ້າເບິ່ງວ່າມັນຂຶ້ນເປັນອຸໂມງພີ່ນ້ອງເນາະ. ແມ່ເຖົ້າ ເຮັດຫຍັງ? ຍິນຂ່າວວ່າໄປຫາແມງອີບໍ່? ແມ່ນ ໄປຫາລ່າປາ. ໄປກໍບໍ່ຊວນ ພາໄປໜ້ອຍຕິມື້ແລງ. ຊວນຫຍັງ ນັ້ນກໍຍັງແລ່ນນຳເຂົາ. ນັ້ນແຫຼະຍັງວ່າ ມາແຕ່ວ່ານເຂົາຊ່ອຍຫຼານ ແລ້ວກໍເຂົາຊວນແລ້ວກໍໄປ. ເອີ ມື້ແລງເຂົາຊິໄປ. ພາໄປໜ້ອຍຕິ. ມື້ແລງ. ນັ້ນແຫຼະ ເຈົ້າຊິໄປຢູ່? ໄປ. ເອີ ຈັກໂມງ? ປະມານ 4 ໂມງນີ້ແຫຼະ 3-4 ໂມງ. 4 ໂມງບໍ່? ຄ້ານຂີ່ລົດໃຫຍ່ເຮົາໄປກໍໄດ້. ຂີ່ລົດໃຫຍ່ບໍ່? 4 ໂມງບໍ່? ຊິບອກເຂົາ. ເອີ ໄປສູ່ເຂົາຢູ່ໃສ? ສູ່ເຂົານາດູ ແລ້ວກໍນາຈາດ ອຸດົມໄຊ. ອໍ ມື້ນີ້ຂີ່ລົດຈັກໄປ ມາປະມານ 11 ໂມງເດ້. ເອີ ແລ້ວກໍມາປະເຂົາ ມາເຂົາມານຳຫຼັງປະມານທ່ຽງກວ່າ. ໂອເຄ. ບໍ່ ເຮົາຖ້າເຂົາຖ້າເຍືອງເດິກ ເຂົາຖ້າເຍືອງ ເພາະວ່າຢາກລອງໄປເຍືອງເບິ່ງເດ້ ບໍ່ເຄີຍ. ຖ້າເບິ່ງພີ່ນ້ອງ ຊິພາກັນໄປເຍືອງ ເຂົາເອີ້ນແມງອີ່ຫຍັງເກາະ ເຂົາເອີ້ນແມງອີນ້ອຍບໍ ຫຼືວ່າລູກມັນບໍ ຫຼືແນວໃດ? ແມ່ມັນນີ້ແຫຼະ ມັນຈະມີໂຕໃຫຍ່ ຊ່ຳແມງອີບ້ານເຮົານີ້ກໍມີ ອໍ ມີໂຕນ້ອຍ ຊ່ຳແມງເມົາ ປະມານແມງເມົານີ້ແຫຼະ ກະລື່ນແມງເມົາຢູ່. ໄປເອົາ ເອົາແນວໃດ ເຮັດແນວໃດເອົາ? ເຊົາເອົາແລ້ວກໍເກັບ. ເອີ. ມັນຊິມີແຕ່ອ່ອນ ມັນກະມັນຢ່ອນຢູ່ແຖວກໍໄຟນະ ກະຫາເຍືອງເອົາ ເກັບເອົາ. ເຮົາໄຕ້ໄຟແລ້ວກະເຊົາເອົາບໍ ແລ້ວມັນກະບິນລົງມາໃສ່ໄຟບໍ ແນວນີ້ບໍ ຄືຄ້າຍຄືເຮົາເກັບອັນ ແມງເມົາ ເກັບແມງເມົາ ເກັບອັນ ເກັບຂະເໝັ້ນຂະໜູນນີ້ບໍ? ເອີ. ອໍ. ກະຖືໄຟໂຄມ ແລ້ວກະຖືໂຄມມັນ ທີ່ເຂົາໃສ່ສາກແບັດນັ້ນແຫຼະ ໂຄມເຫຼືອງໆນັ້ນ ຂາວໆນັ້ນ. ເຮົາເອົາໄຟໂຊລາເຊວບໍ່ໄດ້ບໍ່? ຢູ່ຖືບໍ່? ເອີ ມັນໃຫຍ່ໂພດເນາະ. ຊິໄປດູລອດຢູ່ແຖວກໍໜໍ່ໄມ້ນະ. ເອີ. ຢູ່ປ່າໜໍ່ໄມ້ ຢູ່ພຸ້ນ ຢ່າຫານ້ຳ ມົນໄປແຖວປ່ານະ. ໄປຈັກໂມງ 4 ໂມງ ຫຼື 3 ໂມງ? 3-4 ໂມງແຫຼະ. 4 ໂມງ ຂຶ້ນໄປສູ່ເຂົາ ເມື່ອຍ ມື້ນີ້ຫິວເຂົ້າກະຫິວເຂົ້າ ທັງເມື່ອຍທັງມ່ວນ ມາ ຕຽມແນວກິນໄປນຳໜ້ອຍເນາະ. ຖືເຂົ້າ. ເອີ ກິນໄປນຳລົດກໍໄດ້. ມື້ນະໄປຄ່ຳ ເພິ່ນບໍ່ໄດ້ຫຍັງ ໄດ້ແຕ່ເຂົ້າ ແລ້ວກໍຊື້ເອົາໄຂ່ ແລ້ວກໍຊຸເພິ່ນພາກັນກິນແມງອີກັບແຈ່ວ. ເອີ ໄດ້ຫຼາຍຢູ່ມື້ນະ. ໄດ້ຫຼາຍໄປ. ຍິນອີ່ແມ່ເວົ້າພີ່ນ້ອງ ວ່າແມ່ເຖົ້າແຫຼລາວໄປເຍືອງອັນແມງອີ ໄດ້ຫຼາຍເຕີບ ແລ້ວເຂົາເຈົ້າເອົາມາຂາຍໃນບ້ານນີ້ເດ້ ກໍເລີຍຈັ່ງໄດ້ຮູ້. ພໍດີອີ່ແມ່ຊື້ນຳເຂົາເຈົ້າ ແລ້ວພໍດີແມ່ເຖົ້າລາວໄປ ແມ່ເຖົ້າແຫຼໄປມື້ວານນີ້ ໂອ້ ກໍເລີຍວ່າຢາກໄປ ດຽວຊິພາໄປລອງເບິ່ງເດີພີ່ນ້ອງ ຖືວ່າເປີດປະສົບການຄັ້ງແລກເນາະ ບໍ່ເຄີຍເລີຍໃນຊີວິດນີ້ ໄປເຍືອງແມງອີ. ເພາະວ່າບ້ານເຮົາມັນບໍ່ໄດ້ມີຫຼາຍປານນັ້ນເດ້. ຄວາມຫຼາຍລະຍ່າງນະ ເປັນຊົນກັນ. ເອີ. ບ້ານເຂົາເຈົ້ານະກໍມີ ເຈົ້າບ້ານໃດບ້ານຢາແລ້ວ ເຂົາເຈົ້າໄປກິນ. ຫາກຫຼາຍ ຫຼາຍຂະໜາດເລີຍ. ເປັນຂີ້ຄ້ານ ຊາໄປມື້ນັ້ນນະ ໂຕນ້ອຍຊ່ຳມັນນັ້ນນະ ຄ້ານເກັບ. ເອີ. ເມື່ອຍ ພໍ່ເຖົ້າເບິ່ງນະ ຈົນບໍ່ເກັບ ຍ່າງແລ້ວກໍເມື່ອຍ ແລ້ວກໍເອົາໄປຢູ່ນອກ ມັນລົມບໍ່ມີເນາະ ມັນຢູ່ໃນໃຈຈະຂາດຕິ. ເອີ. ລາວພັດເຊົາ ເຊົາລາວພັດເມື່ອຍ ຈົນລາວແກ້ເສື້ອ ໄປຈົນບໍ່ມີຍຸງ. ຖ້າເບິ່ງພີ່ນ້ອງ ຊິມ່ວນສ່ຳໃດມື້ແລງເນາະ. ໂອເຄ ໂອເຄ ດຽວຂ້ອຍຊິເກືອໝູໄວ້ແຕ່ 3 ໂມງໄປ. ດຽວຊິລອງໄປເບິ່ງນະພີ່ນ້ອງ ດຽວຖ້າເບິ່ງວ່າມັນຊິເປັນແນວໃດເນາະ ໃນການຫາ ເຂົາເຈົ້າ ເພາະວ່າເຂົາເຈົ້າຫາຂາຍເດ້ ບາງຄົນເຂົາເຈົ້າຫາຂາຍ ແຕ່ວ່າບ້ານເຂົາເຈົ້ານະ ມັນຢູ່ໄກຕົວເມືອງຫຼາຍເຕີບເດ້ພີ່ນ້ອງ ຢູ່ກະ ເຊລະຫາ ພຸ້ນ ເຊລະຫາ ເຊສົງຄອນ ຕ້ອງໄປຫາກັນຢູ່ເຊພຸ້ນ. ເອີ. ຢູ່ຄວນ ຢູ່ອັນກອງນ້ຳເຂົາເຈົ້າພັກ ຫາງບັ້ງໄຟອອກໄປພຸ້ນ. ເຂົາເຈົ້າເຮັດທາງ ມີລອຍເຫັນຈຳປາດ ໂອ້ ຕາມ່ວນຫັ້ນນະ ມັນຫຼາຍເຂົາວ່າ. ຕາມ່ວນ ຕາເມື່ອຍ ເມື່ອຍກໍເມື່ອຍ. ມັນຫຼາຍເຮີ້ຍ ກໍມ່ວນແຫຼະເນາະ ຄັນໄປແລ້ວໄປຫາຍາກນະ ເມື່ອຍຢ່າງດຽວ ບໍ່ໄຫວ. ໄປຕອນທຳອິດກໍຄິດວ່າຄືຊິໄດ້ກິນຢູ່ບໍ່ດີ ຍາກ. ເອີ. ໂອ້ຍ ຄິດວ່າບໍ່ຢາກເມືອແລ້ວລະ ຄັນແນວນີ້ ເຂົາເລາະເຂົ້າໄປໃນພຸ້ນເລີຍ. ເອີ. ຄົນນະ ເລຍລໍນະ ຄົນນະ. ແຖວດຽວ. ດຽວຊິລອງໄປເບິ່ງພີ່ນ້ອງ ມື້ແລງລໍຕິດຕາມເບິ່ງເດີ ຊິເປັນແນວໃດ. ຕະຫຼາດນະຫຼາຍເດ້ແມງອັນນີ້ນະ. ຫຼາຍໆ ເຮົາໄປຕະຫຼາດມື້ວານນີ້ ມື້ຊືນນີ້ກໍຍັງຫຼາຍ. ຫຼາຍ ເຂົາເຈົ້າໄປເຍືອງ ເຂົາເຈົ້າ ເຂົາເຈົ້າກໍມີແຕ່ເອົາມາແຕ່ເມືອງສອງຄອນນັ້ນແຫຼະ ເຂົາເຈົ້າ. ເອີ ສ່ວນຫຼາຍ ເຂົາເຈົ້າໄປລັດຊື້ຍາມມື້ເຊົ້າ ເຂົາເຈົ້າໄປເຍືອງ. ເຂົາເຈົ້າກໍມາຂາຍ. ເອີ ຕື່ນເຕັ້ນວ່າມື້ແລງກ່ອນ. ມື້ແລງ. ໄປນະ ເຈົ້າໄປຮອດນະຈັກໂມງ? ໄປ 4 ໂມງຮອດພຸ້ນນະ. ເຮົາບໍ່ເຄີຍໄປເດ້ລະ ຫານ້ຳ ບໍ່ໄດ້ເຄີຍໄປຈັກເທື່ອເດ້. ມື້ລະເຮົາໄປຈັກໂມງເລີຍ? ເຮົາໄປ 5 ໂມງກວ່າ ຄ່ຳກໍ 6 ໂມງແລ້ວເນາະ. ມຶງມາແຕ່ບ້ານເຂົາຊ່ອຍຫຼານ ຫຼານນະກໍຊິມືດແຫຼະ ມາລະເຂົາເອີ້ນໃສ່ວ່າ ໄປຍາມແມງອີບ ຊິໄປແລ້ວ ຊິໄປແລ້ວ. ແລ່ນລົງໄປເອົາໂຄມກໍໄດ້ ແລ່ນລົງມາແລ້ວກໍຍັງແລ່ນຂຶ້ນແລ່ນລົງເລີຍ ໄດ້ແຕ່ໂຄມແລ້ວກໍໄປເລີຍ ນ້ຳກິນກໍບໍ່ໄດ້ໄດ້. ເອີ. ແລ້ວກໍໄປເລີຍ. ຊິເພິ່ນພາກັນມານະ ມາ 11 ໂມງ. 11 ໂມງ. ມາ 11 ໂມງ. ຜູ້ມາກ່ອນມາຫຼັງ ເດິກດື່ນນະ ເຂົາເຈົ້າກໍຍັງເຕັມທີບຢູ່ນະ. ເຈົ້າເອົາໄປຂາຍວ່າຈັ່ງເນາະ. ຂາຍ ເຂົາເຈົ້າມາຂາຍຕະຫຼາດນີ້ ມີຄົນໄປຮັບຊື້ກັນນີ້ ແມ່ຄ້າປາກ ແມ່ນໆ ຫຼາຍນີ້ເລີຍທຸກຄົນ ມັນມີໂຕອ່ອນ ມັນມີສາມລຸ້ນນະ ມັນມີໂຕອ່ອນ ແລ້ວກໍມີໂຕປະມານຊ່ຳດີຊີນີ້ ແລ້ວກໍມີໂຕນ້ອຍຫັ້ນ. ດຽວຊິພາກັນລອງໄປເບິ່ງພີ່ນ້ອງ. ຊິລອດຫຼືບໍ່ລອດ. ຊິລອດ ຊິໄດ້ຫຼາຍຫຼືບໍ່ຫຼາຍ ແຕ່ວ່າໃຜໄດ້ ໃຜໄປກໍຫຼາຍແນ່ນອນພີ່ນ້ອງ ໃຜໄປກໍໄດ້ຫຼາຍ ໄດ້ຫຼາຍເດ້ ມັນຫຼາຍເນາະ. ຖ້າເບິ່ງມື້ແລງ ຊິໄດ້ບໍ່. ຖ້າລຸ້ນມື້ແລງ ແລ້ວກໍຖ້າເບິ່ງວິທີການຫາເຂົາເຈົ້າ ແລ້ວກໍວິທີຫາເນາະ ວ່າມັນຊິຄືກັນບໍ່ກັບອັນຫາແມງຂະນູນພີ່ນ້ອງ. ຂ້ອຍກໍບໍ່ເຄີຍຫາຈັກເທື່ອເດ້ ກໍເລີຍຢາກລອງໄປເບິ່ງວ່າມັນເປັນແນວໃດຫັ້ນນະ ເປີດປະສົບການຄັ້ງແລກ ບໍ່ເຄີຍເຫັນ ບໍ່ເຄີຍຫາເດ້. ສ່ວນຫຼາຍແມງອີແມງຫຍັງເຮົາກໍມີແຕ່ຕິດເອົາຫັ້ນນະພີ່ນ້ອງ ຮອດຍາມ ອັນນີ້ເຂົາເຈົ້າໄປເຍືອງ. ຊິບໍ່ເຕັມລົດຕົວະມື້ແລງ. ເຕັມລົດຫຍັງ? ເຕັມລົດໃຫຍ່. ຈັກຄົນ? ຫຼາຍຄົນໄດ໋ ຄັນວ່າໄປຊິມາໄວນະ ຄືຊິບໍ່ໄດ້ມາງ່າຍ ປະມານດຶກພຸ້ນເດີ ຄັນວ່າມາ. ໂອ້ຍ ເດິກກໍເດິກ ຄັນແມ່ນຈະພາມາທ່ຽງຄືນ ຫຼືຕີ 1. ກໍຊິປະມານທ່ຽງຄືນພຸ້ນແຫຼະ. ໄຄຢູ່ຊະ ເຍືອງຈົນຮອດທ່ຽງຄືນພຸ້ນ. ມັນກໍຄັນແບບວ່າລະກໍເຍືອງ ລະກໍໄປເລື້ອຍໆ ຫັ້ນເດ້ ເຫັນລະກໍຢາກເຍືອງຫັ້ນເດ້. ໂອເຄຢູ່ຊະ ເກັບໄປເລື້ອຍໆ ແຕ່ວ່າເຫິງຈັ່ງໄດ້ມາ ເພາະວ່າໃຜກໍຢາກເກັບໄປເລື້ອຍ. ມື້ນະມາປາເຂົາ ເມື່ອຍໄດ້ກິນເຂົ້າ 11 ໂມງ ມາເຮືອນ ອອກມາແຕ່ປ່ານະ 10 ໂມງກວ່ານະ ໄປຂີ່ລົດຈັກ. ໂອເຄ ໂອເຄຢູ່ຊະ ດຽວຖ້າເບິ່ງມື້ແລງເດີພີ່ນ້ອງ ວ່າຊິເປັນແນວໃດ. ມາສູ່ແມ່ເຖົ້າແຫຼ້ກ່ອນ ພໍດີວ່າເຫັນເພິ່ນໄປນະພີ່ນ້ອງ ກໍເລີຍມາຖາມເພິ່ນກ່ອນ ມາສູ່ເພິ່ນກ່ອນ. ຢາກລອງໄປເບິ່ງຊື່ໆ ເຮົາບໍ່ເຄີຍເຫັນເດ້ ແບບວ່າຄັ້ງໜຶ່ງໃນຊີວິດນະ ກໍຢາກລອງໄປເຍືອງເບິ່ງ ມັນຊິເປັນແນວໃດ. ໃຜກໍວ່າໄດ້ຫຼາຍເດ້ພີ່ນ້ອງ. ຜັກບົ້ງຊາວເລາະນີ້ກໍງາມເດ້ພີ່ນ້ອງ ປະມານນີ້ເນາະ. ໄມ້ເຂົາກໍຂຶ້ນແລ້ວ ອີກບໍ່ດົນກໍຊິໄດ້ກິນແລ້ວ. ເດັກນ້ອຍຢູ່ບ້ານບໍ່ແມ່ເຖົ້າ? ຢູ່ເບິດສອງ ບໍ່ຄ່ອຍໄດ້ພໍ້ກັນພີ່ນ້ອງ. ບາງເທື່ອກໍເຫັນຊີມອນ ບໍ່ເຫັນພອນໄຊ ເຫັນພອນໄຊ ບໍ່ເຫັນຊີມອນ ກໍເລີຍບໍ່ຄ່ອຍໄດ້ຖ່າຍຄລິບນຳກັນປານໃດ. ຍາກວຽກໃຜຍາກວຽກມັນພີ່ນ້ອງ ເວລາບໍ່ຕົງກັນ. ຫຼາຍຄົນວ່າຢາກເຫັນຄູ່ແຝດ. ປະມານນີ້ຈ້າ ບ້ານສວນຂອງຂ້ອຍ. ຂ້ອຍມື້ຝົນຕົກນະ ຂ້ອຍບໍ່ໄດ້ເຊັກເບິ່ງຊ້ຳວ່າຫຼັງຄາຮົ່ວບໍ່ຮົ່ວ. ແຕ່ວ່າສາວລອຍຂຶ້ນມາເຊັກແລ້ວພີ່ນ້ອງ ບໍ່ຮົ່ວເພິ່ນວ່າ ແຕ່ວ່າຝົນສາດເນາະ ຝົນສາດເຂົ້າ ຝົນສາດເຂົ້າທາງໜ້ານີ້ ອ້າວ ແປນເບິດພີ່ນ້ອງ ໂລ່ງງາມເນາະ ເຢັນສະບາຍໄດ໋ ຢູ່ບ້ານສວນຂ້ອຍນະ. ຂ້ອຍບໍ່ຢາກຮ້ອນ ບໍ່ຢາກຢູ່ບ້ານ ໃນບ້ານຮ້ອນ ຢູ່ນີ້ລະເຢັນຄັກອີ່ຫຼີເດ້ພີ່ນ້ອງ. ລົງ ຢູ່ເຮືອນສອງຊັ້ນນີ້ແຮງເຢັນ ຢູ່ລຸ່ມນີ້ແຮງເຢັນ ຢູ່ເທິງກໍແຮງເຢັນພີ່ນ້ອງ ເຢັນ. ເອົາໄປມາລະຢູ່ເທິງເຢັນກວ່າເທິງລຸ່ມອີກ ເພາະວ່າລົມແຮງຢູ່ເທິງ. ນີ້ບອຍກໍຄ້ຳໄວ້ ເຮືອນຍັງບໍ່ແລ້ວພີ່ນ້ອງ ກໍເລີຍຍັງບໍ່ໄດ້ເຮັດເນາະ ເພາະວ່າມັນຕ້ອງໄດ້ເທພື້ນ ຢ້ານປວກກິນເດ້ ຢ້ານປວກຂຶ້ນ ກໍເລີຍເອົາໄວ້ເຮັດພ້ອມກັນກັບແອ້ມ. ທີມງານຊ່າງທ້າວເພິ່ນກໍໄປເຮັດງານຢູ່ບ້ານເພິ່ນຫັ້ນລະ ບ້ານຊ່າງປຸເນາະ ບ້ານນາຍູ ເຮັດງານໃນບ້ານໃກ້ກັນຫັ້ນລະ. ຊ່າງທ້າວກັບເພິ່ນກໍບ້ານຕິດກັນຫັ້ນແຫຼະ ກັບອັນບ້ານອັນຊ່າງປຸ. ສາວລອຍມາເບິ່ງແລ້ວບໍ່ໄດ້ຮົ່ວພຸ້ນນະ ຫຼັງຄາ ແລ້ວກໍບ່ອນເຮັດ ບ່ອນອັນ ບ່ອນນີ້ກໍບໍ່ໄດ້ຮົ່ວທີ່ເຮົາເຮັດໃໝ່ນີ້ ເຮົາໃສ່ແບບຫຼົບກະເບື້ອງລຸ້ນໃໝ່ມາໃສ່ກັບລຸ້ນເກົ່າ ແລ້ວມັນບໍ່ຢາກເຂົ້າກັນປານໃດຫັ້ນນະ ກໍເລີຍຢ້ານໂຕນີ້ລະຮົ່ວ. ແຕ່ພໍໃສ່ແລ້ວ ມັນບໍ່ໄດ້ຮົ່ວກໍໂອເຄເນາະ ຜ່ານຢູ່ ປະມານນີ້ເນາະ. ແຕ່ວ່າສາວລອຍວ່າມັນສາດເນາະ ປົກກະຕິພີ່ນ້ອງ ມັນສາດຢູ່ແລ້ວລະ ຝົນມັນສາດຢູ່ແລ້ວ ມັນຕ້ອງມີແນວອັນນັ້ນຢູ່ແລ້ວ ເປັນປົກກະຕິຂອງຝົນສາດພີ່ນ້ອງ ເພາະວ່າຫຼັງຄາມັນສູງໜ້ອຍໜຶ່ງນະ ແລ້ວກໍເຮົາຍື່ນອອກມາກັບ 90 ຫຼືແມັດນີ້ແຫຼະ ປະມານ 90 ພີ່ນ້ອງ. ຫຼາຍຄົນວ່າໃຫ້ມັນຍື່ນອອກແຮງໆ ເຮົາຍື່ນອອກຫຼາຍກໍບໍ່ໄດ້ພີ່ນ້ອງ ເພາະວ່າຫຼັງຄານີ້ເຂົາເຮັດຍື່ນອອກໄປກໍມີສຸດ ຫຼາຍສຸດກໍຄືແມັດ ແມັດໜຶ່ງເນາະ ເຂົາບໍ່ໄດ້ຍື່ນໄປຫຼາຍກວ່ານີ້ ເພາະວ່າຄັນຍື່ນໄປຫຼາຍກວ່ານີ້ ມັນກໍບໍ່ມີຜູ້ໃດຊິອອກໄປຕອກຢູ່ຂ້າງນອກເດ້ ເພາະວ່າຄັນເຂົາເຈົ້າໃສ່ໄມ້ນີ້ ເຂົາເຈົ້າຍື່ນອອກມາແລ້ວເຂົາເຈົ້າກໍຊິຕອກໄມ້ຕົວນີ້ເດ້ ຄັນສົມມຸດມັນຍາວເກີນໄປ ມັນກໍຊິເອນ ຄວາມແຂງແຮງມັນກໍບໍ່ໄດ້ເດ້ ຄືເຂົາເຈົ້າເຮັດກັນຊາຍຄານີ້ປະມານແມັດຫາ 80 ເຊັນພີ່ນ້ອງ ແລ້ວແຕ່ຜູ້ມັກນະ ແຕ່ບອຍກໍເອົາຫຼາຍເດ້ 90 ຫຼືແມັດນີ້ແຫຼະ ປະມານນີ້ແຫຼະ ບໍ່ຈື່ ຄືວ່າ 90 ບໍ່ 90 ກໍແມັດນີ້ແຫຼະພີ່ນ້ອງ. ມັນກໍສາດເປັນທຳມະດາເນາະຝົນ ເພາະວ່າຊົງບ້ານເຮົາມັນແນວນີ້ເດ້ ເພາະມັນໂລ່ງມາແນວນີ້ ມັນກໍສາດເຂົ້າມາເນາະ ແຕ່ວ່າເຮົາກໍຕ້ອງມີແນວມາໃສ່ກັນສາດຢູ່ແລ້ວເນາະ ເຮົາກໍຫາຫຍັງມາກັນສາດໄວ້ນີ້ ເວລາເຊົາຝົນຕົກເຮົາກໍດຶງຮູດຂຶ້ນຈັ່ງຊີ້ເດ້ ເພາະວ່າມັນບໍ່ໄດ້ສາດເຂົ້າມາແບບວ່າເບິດເຮືອນພີ່ນ້ອງ ມື້ນະຝົນສາດທາງໜ້າມັນກໍເຂົ້າມາຮອດແຕ່ນີ້ ມາຮອດແຕ່ໃນນີ້ເນາະ ແຕ່ວ່າບ່ອນທາງນັ້ນເຮົາບໍ່ໄດ້ຫ່ວງ ເພາະວ່າເຮົາແອ້ມຢູ່ແລ້ວເດ້ ມັນບໍ່ໄດ້ມີຝົນເຂົ້າຢູ່ແລ້ວ ມີແຕ່ທາງນີ້ເຮົາກໍຫາຜ້າຕັ້ງມາ ຫຼືວ່າອີ່ຫຍັງມາ ແບບທີ່ເຮົາສາມາດດຶງຮູດໄດ້ຄືແບບນັ້ນນະພີ່ນ້ອງ ມາໃສ່ເນາະ ຫຼືວ່າເຮົາເຮັດແບບປະຢັດງົບກໍມີແຕ່ໃສ່ຜ້າຕັ້ງເນາະ ຄັນບໍ່ຢາກປະຢັດງົບກໍໃສ່ລະແນງຕີ ເຂົາເອີ້ນລວດລາຍ ມັນຊິ ເຂົາເຮັດກັນສາດເດ້ພີ່ນ້ອງ ຄືບ້ານຊົງໄທຫັ້ນນະ ຊິມີກັນສາດມາແນວນີ້ ຝົນກໍຊິສາດບໍ່ເຂົ້າມາ ຊິປົກຊາຍຄາໜ້ອຍໜຶ່ງຈັ່ງຊີ້ນະ ປະມານນີ້ເນາະ ຂ້ອຍ ໂອ້ຍ ຢາກອອກມາຢູ່ນາແລ້ວພີ່ນ້ອງ ວ່າສຸດ ຢາກອອກມາຢູ່ນາແລ້ວ ອາກາດມັນບໍລິສຸດແໝ ບໍ່ມີຂີ້ຝຸ່ນ ເຢັນສະບາຍ ເຮົາຢູ່ບ້ານເຮົາກໍໄດ້ເປີດພັດລົມຢູ່ຈັ່ງຊີ້ນະພີ່ນ້ອງ ເນາະ ບ້ານຫຼັງນີ້ກໍເຮັດຂຶ້ນມາເພື່ອວ່າໃຫ້ຢູ່ເຢັນເປັນສຸກຫັ້ນລະ ຢູ່ສະບອກສະບາຍ ບໍ່ຍາກພັດລົມ ບໍ່ໄດ້ຍາກເປີດພັດລົມນະພີ່ນ້ອງ ວ່າງ່າຍຊະ ບໍ່ຍາກເປີດພັດລົມ ຢູ່ແບບມ່ວນ ຢູ່ຂ້າງຫຼັງກໍປ່ອຍໂລ່ງ ບໍ່ແອອັດຈັ່ງຊີ້ເນາະ ຄັນເຮົາຢູ່ເຮືອນ ໃນເຮືອນ ມັນແອອັດເດ້ພີ່ນ້ອງ ແບບວ່າມັນອົບເອົ້າເນາະ ຄືເຮືອນແບບນີ້ມັນຢູ່ໃນເຮືອນຢູ່ບໍ່ໄດ້ເນາະ ຕໍ່ໃຫ້ເຮົາຕິດແອກໍຄືເກົ່າເນາະ ເຮົາກໍບໍ່ໄດ້ຢາກຢູ່ເຮືອນນະ ແນມໄປໃສກໍບໍ່ເຫັນ ເຫັນແຕ່ເຮືອນເຈົ້າຂອງ ຢູ່ແບບນັ້ນກໍບໍ່ຄັກເນາະ ເຮົາພັດມັກແບບແນມເບິ່ງນັ້ນເບິ່ງນີ້ ທຳມະຊົງທຳມະຊາດຈັ່ງຊີ້ເດ້ພີ່ນ້ອງ ອົດໃຈລໍອີກເນາະ ສູ້ອີກສັກ ສູ້ຫາເງິນອີກຈັກ 3 ເດືອນ 4 ເດືອນເນາະ ປະມານແລ້ວເຂົ້າ ເພື່ອຈັກຈັ່ງຊິໄດ້ເຮັດ ຫຼືວ່າບໍ່ໄດ້ເຮັດ ຫຼືວ່າປີໜ້າເນາະ ຄັນໄດ້ເງິນກໍຊິເຮັດ ແຕ່ວ່າບອຍເລັງໄວ້ວ່າຢາກໃຫ້ແລ້ວກ່ອນປີໃໝ່ປີໜ້າເນາະ ແຕ່ວ່າບໍ່ຮູ້ວ່າຊິແລ້ວກ່ອນບໍ່ເນາະ ຫຼືວ່າປີໜ້າ ຫຼືວ່າຈັກ ປະມານນີ້ພີ່ນ້ອງ ບ້ານສວນບອຍ ບ້ານສູງກໍຊິໄດ້ປຽບເນາະ ແນມເບິ່ງນັ້ນເບິ່ງນີ້ ສະບາຍ ທາງນັ້ນກໍເປັນເຮືອນພໍ່ເຖົ້າເລີນ ແນມໄປທາງພີ້ກໍຊິເປັນບ້ານເຂົາເຈົ້າ ຕົງຝັ່ງນັ້ນກໍຊິເປັນທົ່ງນາ ແນມໄປກໍຊິເຫັນຂຽວເນາະ ເຮືອນແມ່ເຖົ້າອຳມາລານີ້ກະ ເດີ່ນສວນເພິ່ນ ໃກ້ຊິແລ້ວແລ້ວລະພີ່ນ້ອງ ເຂົາເຈົ້າສາບຍັງບໍ່ເຫັນເນາະ ດຽວຈັກຄລິບໜ້າຊິພາໄປເບິ່ງເຮືອນແມ່ເຖົ້າອຳມາລາພີ່ນ້ອງ ຍັງບໍ່ເຫັນເພິ່ນມາເລີຍ ຍິງຕູບ ປະມານນີ້ຈ້າ. ອັນນັ້ນກໍເຮືອນຖຽງແມ່ເຖົ້າລີ ຖຽງແມ່ເຖົ້າແຫຼ້ ຢູ່ໃກ້ກັນພໍດີເລີຍເນາະ ເອີ້ນຫາກັນເວລາມີວຽກມີງານກໍກິນເຂົ້າກິນນ້ຳກໍເອີ້ນໂດໄປໂລດ ສະບາຍເນາະ. ມີຜູ້ໃດມັກຄືບອຍບໍ່ພີ່ນ້ອງ ເຮືອນໃໝ່? ບອຍເຂົ້າໄປເບິ່ງໃນຄລິບຫຼາຍເນາະ ເຫັນຝັ່ງໄທເຂົາເຈົ້າເຮັດ ດຽວນີ້ເຂົາເຈົ້າເຮັດເຮືອນໃໝ່ຫຼາຍໆແລ້ວພີ່ນ້ອງ ຊຸມື້ນີ້ໃຜກໍເຮັດຊົງນີ້ ແລ້ວກໍບໍ່ໄດ້ແອ້ມທາງລຸ່ມ ແອ້ມແຕ່ຫ້ອງນອນທາງລຸ່ມ ເຂົາເຈົ້າແອ້ມກັບ ເຂົາເຈົ້າກັບຫ້ອງນ້ຳ ຂ້ອຍໄປເຫັນນະ ເຂົາເຈົ້າຊິເຮັດຫ້ອງນ້ຳໃນລຸ່ມ ແລ້ວກໍບໍ່ໄດ້ແອ້ມຄືຂອງບອຍນີ້ແຫຼະ ປ່ອຍໂລ່ງຢູ່ສະບາຍ ຍາມນອນເຂົາເຈົ້າກໍນອນຢູ່ເທິງເນາະ ສະບາຍ. ຄົນເຮັດເຮືອນໃໝ່ຫຼາຍ ແຕ່ວ່າລາຄາແພງແຮງອີ່ຫຼີເດ້ ເຮືອນໃໝ່ຍອມຮັບເລີຍວ່າແພງ ແພງກວ່າເຮືອນປູນຫຼາຍພີ່ນ້ອງ ເຮືອນໃໝ່ນີ້ ໄມ້ແພງກວ່າປູນຫຼາຍ ເຮືອນ ເພິ່ນແມ່ນເຮັດໂມເດີນນັ້ນແລ້ວລະ ແຕ່ວ່າເຮົາຫັ້ນມັກຊົງນີ້ ມັກເຮືອນສອງຊັ້ນ ແລ້ວກໍປ່ອຍໂລ່ງ ມັກຊົງນີ້ນະພີ່ນ້ອງ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີພີ່ນ້ອງເນາະ. ໄປແລ້ວ ສະບາຍດີ ພໍ້ກັນຄລິບໜ້າເດີພີ່ນ້ອງ.